ཡ་ཇུ་ལེ། ཚང་མ་ལ་སྔ་དྲོ་བདེ་ལེགས། གུཌ་མོར་ནིང་། སད་སི་རི་ཨ་ཀལ། ས་ལམ་ཨ་ལེ་ཀུམ་ཞུས། ཚང་མ་ལ་ང་བཀྲ་ཤིས་འཛིན་འགྲུབ་ཡིན་ཡུ་ཊུབ་པར། དེ་ནས་ངས་བརྙན་ཐུང་གཟིགས་འབུལ་ལ་ཕུལ་ལེན། དེ་རིང་ཅི་ཡ་ཕུལ་ལེན་ཟེར་ན་ད། ང་ཞེ་འགྲུབ་ཡིན་ལ་ལམ་སླེབས་པའི་མ་སླེབས་པའི་དུས་ལ་ཅི་སླེབས་པའི་དུས་ལ་ཅི་ཆ་ཡར་རྒྱས་དེ་སྐོར་ལ་ཅི་ག་ཟུག་ཞིག་འདུག་སྔན་མ་ག་ཟུག་ཞིག་ཡ། དེ་ནས་ནང་རྩིག་ཙ་ན་ཁང་པ་རྩིག་ཙ་ན་དགོན་པ་མ་ཎི་མན་ཐང་བཞེངས་ཙ་ན་དེ་ཀུན་ན་ག་ཟུག་ཞིག་ཡ་ས་སྐྱ་གོ་ག་ཟུག་ཞིག་ཡ་རྡོ་སྐྱ་གོ་དེ་སྐོར་ལ་དེ་རིང་བརྙན་ཐུང་པོ་གཟིགས་འབུལ་ལ་ཕུལ་ལེད། སྔ་དྲོ་བདེ་ལེགས། ཚང་མ་སབ་སི་ཀ་རབ་མཛད་ཤེར་མཛད། དེ་རིང་ནམ་བར་ཨ་ཁྲང་ཏ་རིག་2025། ཇུ་ལེ། མ་ཤི་ཚེ་རིང་ལུས་ན་ཡང་ཡང་མཇལ་བའི་སྨོན་ལམ། དེ་ནས་བི་ཌིའོ་ཡང་ཆུང་ཆུང་རིགས་ཚང་མ་ཉེ་ཞ་གཟིགས་འབུལ་ལ་ཕུལ་ལེན། དུས་རྒྱུན་ཉེ་ཞ་སབ་སི་ཀ་རབ་མཛད་ཤེར་མཛད། དེའི་རི་ལ་དེ་ནས་སྡོང་པོ་རི་ཞུ་ནོག་ཡ་ལེ། དེ་ང་ཞེ་ར་ལུག་ཚང་མ་རི་ཀའི་འཚོ་ནོག་ཡ་ལེ། སྟོན་ན་རྟ་ཚང་མ་དེ་གོ་བ་ཁྱེར་ནོག་ཡ་ལེ། དེ་རི་ཀའི་འཚོ་སྒྲིག་ཟམ་ཅིག་ཡོད་ཀྱག་ལེ། མ་ང་ཅན་ཅིག་མེད་ཀྱག་ཧེ་སབ་ཅིག་ཡོད་ཀྱག་ཡ་ལེ། ཡ་ཇུ་ལེ། དེ་ནས་ཡུ་འགྲུབ་ཡིན་ང་ཞེ་ཡུལ་པོ་ནོག་ཡ་ཇུ་ལེ། ཚང་མའི་སྔོན་ལ་དེ་ནས་ངའི་ཕྱོགས་ན་འགྲུབ་ཡིན་ཡུལ་པ་ས་མི་ཚང་མ་ལ་དེ་ནས་རྒན་པ་གཞོན་པ་ཡ་ཕྲུ་གུ་ཡིན་འགྲོ་ཁྱིམ་མི་ཡིན་འགྲོ་ཡ་ཚང་མ་དེ་ནས་སློབ་ཕྲུག་ཡིན་འགྲོ་ཡ་ལེ། དེ་ནས་རྒན་པ་གཞོན་པ་ཚང་མ་མ་ན་ཚང་མ་ལ་དེ་ནས་བཀྲ་ཤིས་བདེ་ལེགས་ཞུ་ཡ་ལེ། བཀྲ་ཤིས་བདེ་ལེགས་ཅི་ཞུ་སེ་ཡིན་ཟེར་ཆ་ལོ་ཡ་མི་ཀུ་རིས་ཧ་ལེ། དེ་ནས་ང་བཀྲ་ཤིས་འཛིན་ཡུ་ཊུབ་པར་རི་ཕྱོགས་ན་བཀྲ་ཤིས་བདེ་ལེགས་པོ་ཏེ་ཡ་ཞུ་ཆ་ཡིན་ང་། དེ་ང་དམག་མི་ལ་དྭགས་སི་སྐོར་ལ་ཡང་ལོ་མང་པོ་ཞིག་འདུག་གོ། དེ་ཙ་ན་ཉམས་མྱོང་ཅིག་མཐོང་མཁན་ཅིག་དེ་ནས་ང་ལམ་མེད་ཚེ་ཡུལ་ཅིག་མ་ན་ང་མ་མཐོང་པ་སང་དང་ལམ་མེད་འཁོར་ཐག་རིག་ཤ་རེ་འདུག་པས། སྔན་མ་དེ་ནས་དག་ས་དེ་འཁོར་ཐག་པོ་ཤ་ཅེས་པོ་ད་གྲོད་པ་ལོ་སྐན་པོ་ཙ་པིག་ཞི་སེ་རག་ཡ་ལེ། ཅི་ཡ་ཟེར་ན་ད་སུ་ཀུལ་ལི་སྐོར་ལ་ཙ་པིག་ཞི་ཡོང་ཆ་ནོག་ཡ་ཀ་མི་ཊི་ཧ་ལི་ཡོང་ལ་ཡོང་ཆ་ནོག་པན་ཆ་ཡད་ག་རི་ཡོང་ཆ་ནོག་ཡ་ལེ། དེ་ན་ཙོགས་ལ་ད་སུ་ཀུལ་གང་ལེབ་རི་ཅི་ཏོང་སྐོར་ལ་ད་རུང་ཀུ་ཅོ་ཏང་བཞུགས་ཤ་ནོག་མི་མང་ཀུན་སང་ཀུ་ཅོ་ཏང་དགོས་ཤ་ནོག་དེ་མིན་ནི་ཡང་ཕྲུ་གུ་ངུ་སུ་མིན་ན་མི་པི་པི་ཏང་མ་ནོག་ཡ། དེ་ཕི་ཡ་ད་ང་ཏང་ད་རུང་ད་སྐོར་ལང་དགོས་དོ་མི་ནོག་ཡིན་ནང་དག་ས་ང་སྔན་མ་ཞུས་པ་ནང་བཞིན་དེ་ང་སི་པན་ཡོད་པའི་དུས་ལ་དེ་ག་ན་ག་རི་ཡུལ་ལ་ལམ་ལས་ད་སྐོར་ཏང་སེ་མི་འདྲ་མཐོང་པ་ས་ན་ང་སེམས་པ་ཟུར་མོ་སྤོ་ས་ང་བི་ཌིའོ་ཅོ་ཆ་མ་ས་པོ་དེ་ག་ན་འགོ་ཟུག་སོང་སེ་ཡིན་པིན་ཡ་ལེ། དེ་ཚང་མ་ཚང་ལ་བཀྲ་ཤིས་བདེ་ལེགས་སོང་། ད་ལོ་ལམ་པོ་སླེབས། དེ་ལམ་སླེབས་ཅེས་པི་ག་ན་དེ་ནས་ད་ང་ཟ་དེའུ་ཞུ་ཅ་ཡིན། ང་དེ་མི་མང་སྐུ་ན་འགྲུབ་ཡིན་ཡུལ་མི་མང་ལ་སྔན་མ་ག་ཟུག་ཞིག་ཁང་པ་རྩིགས་སེ་དེ་ཁང་པའི་ཤེབ་པོ་ད་དག་ས་ཡང་རྒྱ་སྒྱུར་ཡོང་དགོས་ཤ་འདུག་ཡ་ལེ། དུས་སི་རྒྱུ་ཇ་ན་མཉམ་པོ་དེ་ནི་ང་ཏང་དབྱར་ལ་ཉི་མ་དགོས་དོམ་མེད་པ་ནོག་ཡ་ལེ། ང་ཏང་ང་དགུན་ན་ཉི་མ་དགོས་དོམ་མི་ནོག་དགུན་མ་སོ་དུ་སིང་ཟེར་རེ་སོ་དུ་སིང་ཟེར་རེ། དེ་ནི་ཉི་མ་ཤར་པ་ན་ཉི་མ་རྒ་རྒ་བར་དུ་ཕོག་ཆ་སི་ནང་རྩིག་ཆ་ལ་དེ་ནི་ཉེ་ཞ་འགོ་ཟུག་མཛད། གཅིག་དང་གཅིག་རོགས་མཛད། སུ་ས་སྐྱོང་སུ་རྡོ་སྐྱོང་སུ་ཀ་ལག་དང་པ་ཡ་ཏོ་བཅོས་ན་དེ་ང་ཏང་ལྷ་མེད་པ་ལ་སྒྲུབ་ཉན་ཆེ་ཟིན་ནོག་དེ་ནི་ཙ་པིག་ཞིག་མི་ནེ་ལྔ་དྲུག་ཅིག་གཅིག་གཅིག་འགོར་རེ་འགྲོ་གཅིག་གཅིག་སྔ་ལ་སླེབས་པའི་འགྲོ་དོ་ལ་མ་ཚེ་ལ་ཚང་མ་གཅིག་རོགས་གཉིས་རོགས་བཅོས་ན་དེ་ནི་ང་ཏི་ནང་ཀུན་རང་སྒྲུབ་ཆ་ལ་ང་ཏང་མི་སྟྲི་ཁྱོང་ན་ཅང་འགྲོ་སོང་མང་པོ་ཆ་ཆ་མི་ནུག་གདུང་མེག་གསུམ་བཞི་ཁྱོངས་པ། དེ་ནས་དགུན་ན་འདུག་ཆ་སི་ཉི་མ་འདུག་ཆ་སི་སོ་ལར་སིས་ཊེམ་ཅིག་བཅོ་ཉན་ཆ་འདུག་བསམ་སེ་དེ་ང་མིག་བཞི་བསམ་བློ་བཏང་སེ་ང་ཉེ་ཞ་རུ་སྐད་ཞིག་ཡིན་ཞུ་ཡེ་གིན་ཉན་ན་ས་ནེ་འགྲོ་ས་ནེ་མེད་འགྲོ་ཉན་ནེ་འདུག་ཉན་ནེ་མེད་འགྲོ་ང་ཞུ་མི་ཁྱུད་ཡ་ལེ། ཡ་དེ་ནས་དེ་གཟིགས་འབུལ་ལ་ཕུལ་ལེད། ཡ་ལེ་དེ་ནས་མ་ཎི་མན་ཐང་ཡིན་འགྲོ་ཁང་པ་ཡིན་འགྲོ་ཡ་ནང་ག་ཟུག་བོང་བུ་སྐར་རྩ་ཡིན་འགྲོ་རྟ་སྐར་རྩ་ཡིན་འགྲོ་ཡ་མཛོ་སྐར་རྩ་ཡིན་འགྲོ་བ་ཤི་སྐར་རྩ་ཡིན་འགྲོ་དེ་ནང་པོ་རྩིག་པ་ན་ས་ཡི་ག་ར་སྐྱ་ནོག་ཡ་ལེ། ཨོ་ལེ་ཡི་གེ་ས། ཡུལ་ལ་ཁྱུང་གེ་ཟེར་ནོག་པ། ཁྱུང་གེ་ཟེར་ན་ཡི་ལྷ་ཐོ་ནོག་ང་ཞེ་ཡུལ་ལེ་ཡུལ་ཚ། དེ་ནས་ཁོང་མ་ཡུལ་ཚ་མ་དྲག་པོ་བཞུགས་སོང་ནོག་ཡ་ལེ། ཡང་ཉེ་ཞ་སན་ཏེ་འགྲོ་ཚོར་ཏེ་འགྲོ་ང་ཞེ་ཁི་ལྷ་དེ་བ་བ་ཁྱུང་གེ་ཟེར་ནོག་ཁྱུང་གེ་མ་དྲག་པོ་ཡིན། ད་ང་དྲག་པོ་ཡིན་ཟེར་ན་ཡང་ཉེ་ཞ་ཡང་དུ་མེན་ཁན་གོ་ཆ་ནོག་ཁ་ཅིས། ཁོ་རང་ནོ་ཁོ་རང་གུ་ནི་ཏ་རིབ་པི་འདུག་ཟེར་ཆ་ནོག་དེ་ཕི་ཡ་དེ་ནི་ཉེ་ཞ་ཡང་བརྟག་ཆ་དང་མཛད། ཡ་ལེ་དེ་ནས་རྟ་ས་དེ་ག་ན་སྐྱ་ཆེན་རྟ་བོང་བུ་བ། དེ་ནས་མཛོ་བ་ཤི་ཡ་ཀ་ལེ། ཨི་ཀ་ན་ཤ་དེ་ག་རི་མེ་ཡོང་ཆ་ལམ་དེ་འདུག་འོ་དེ་ཡང་འདུག་ཡ། དེ་ག་ན་ཀ་ལེ་སྐྱ་ནོག་དེ་ནས་ཉི་མ་ཡང་ཅི་ཏི་ཏིབ་ཙམ་སླེབས་འོག་ཟེར་ཉེ་ཞ་ཐུགས་བསམ་སེ་ན་ན་སེ་ན་ཡ་ལེ། ང་ཅག་ལམ་མེད་པའི་དུས་ལ་ཨི་ཀ་ན་ས་སྐྱ་ནོག་ད་ནི། ཁུར་གཉིས་སྐྱེ་འགྲོ་གསུམ་སྐྱེ་འགྲོ་སྔ་ཐོག་གང་ཕི་ཐོག་གང་ཉི་མའི་གུང་ང་དོ་ཡ་དེ་བཞི་ཡ་དེ་ཞིག་མེ་སླེབས་ཐུབ་ཐིག་མི་ནུག་ཡ་ལེ། དེ་རྫུན་བྱེད་པ་དང་ཡ་ལེ། དེ་ཙམ་ཞིག་བརྙན་ཐུང་པོ་གཟིགས་འབུལ་ལ་ཕུལ་ལེ། ཉེ་ཞ་སབ་སི་ཀ་རབ་མཛད་ཤེར་མཛད། ད་ང་ཅེ་ཡུལ་ཀུན་ན་ཙ་པིག་ཞིག་ཡར་རྒྱས་ཆེན་ཙ་པིག་རེ་བ་ཡིན། ཉིས་ལྡབ་པོ་ཡར་རྒྱས་ཆེན་བསམ་སེ་རེ་བ་ཡིན། སུམ་ལྡབ་པོ་ཡར་རྒྱས་ཆེན་བསམ་སེ་རེ་བ་ཡིན། དེ་ནི་ཚང་མ་གཅིག་སྒྲིལ་ལ་བཞུགས་ས་མཛད། དེ་ནི་ཚང་མ་མཐུན་འབྲེལ་ལ་བཞུགས་ས་མཛད། དག་སི་ངའི་ཞུ་བ་ལ་ཐུགས་སྣང་སལ་ལེ། དེ་ནི་ནམ་ཟླ་དབྱར་རི་དུས་ལ་ངེད་ཅག་དགུན་པོ་བརྗེད་མ་བརྗེད་པ་ལ་ནམ་ཟླ་དབྱར་རི་དུས་ལ་དེ་ནི་ང་ཏང་ཁང་པ་ཀུན་ག་ཟུག་ཆེ་རྩིག་དགོས་ཤ་ནོག། ཡ་ལེ། དེ་ནི་ངེད་ཅག་དེ་ག་ན་ལེ་ཡ་སྐྱོད་ན་དེ་ནི་ང་ན་ཐུག་ང་དེ་ནི་ཧའི་ལེ་ཡ་སིག་མོ་ལེ་ཡ་ཀ་ཁྱེར་ང་ཏང་ནང་ག་ཟུག་ཞིག་འདུག། དེ་ནང་འགྲོ་སོང་ད་ཆེན་མོ་རིག་ཙ་པིག་མ་རིག་ཆེ་འགྲོ། ཡ་ལེ། དེ་ནི་དོ་ཆ་ནང་དགུན་པོ་ཨ་རམ་བ་སེ་བཞུགས་ས་ནན་མེ་ཚེ་རིང་འདུག་ཤ་སི་ཕི་ཡ་སྒྲོལ་མོ་བཞུགས་ས་ཕི་ཡ་ནང་པོ་དེ་ནི་ང་ཡ་ཏོ་ཅོ་སེ་ང་ཏང་ང་སྟ་ན་ཁྱེར་ངེད་ཅག་གཟིགས་ས་སྐྱོད། དེ་ནི་ནང་པོ་སྒྲོལ་མོ་རག་བ་ཟེར་ངེད་ཅག་དེ་སྤེ་ར་དེ་གི་ཚོར་ཆེན་དེ་ནི་དེ་ཀ་ན་སྣང་བ་ངེད་ཅག་ཡིད་ལ་འཁོར་ཆ་ནོག་ཡ་ལེ། ཐུགས་བསམ་ས་ཆ་ནོག་ཡ་ལེ། ཐུགས་ཡིད་ལ་བོར་ཆ་ནོག་ཡ་ལེ། ཡ་ཇུ་ཚང་མ་སབ་སི་ཀ་རབ་མཛད་ཤེར་མཛད། དེ་ནི་ཚང་མ་སྔ་དྲོ་བདེ་ལེགས། གུཌ་མོར་ནིང་། སད་སི་རི་ཨ་ཀལ། ས་ལམ་ཨ་ལེ་ཀུམ། ནན་མེ་ཚེ་རིང་ལུས་ཤིག། ཡ་མི་ཚེ་རིང་པོ་ལུས་ན་ཡང་ཡང་མཇལ་ལུས་སྨོན་ལམ།